ຊຶດ ໂອ້ ແມ່ນຄວາມລາວອີ່ຫຼີຕົວ ການປ່ອຍວາວທີ່ແບບບໍ່ມີໃຜເຄີຍເຫັນມາກ່ອນໃນໂລກໃບນີ້. ມັນກໍບໍ່ແຮງບໍ່? ແຮງຄັກລາວວ່າ. ດຽວຄັກພີ່ນ້ອງ ເພື່ອທີ່ຜ່ານຂັ້ນຕອນແຕ່ລະຢ່າງມາໄດ້ ການເອົາວາວລົງຂອງລາວ. ມາອີກແລ້ວພີ່ນ້ອງ ມື້ນີ້ມາຫາຊຽນລິມໂຂງ ມາພໍ້ກັບໄອ້ຢັນ ຊຽນວາວແມ່ນ້ຳໂຂງພີ່ນ້ອງ. ຣັນເວລາວບໍ່ຄືໝູ່ເດ້ ຣັນເວລາວ. ໂອ້ ເອົາເລີຍ ຈັບໂສ້ອີກແລ້ວພຸ້ນ. ໂອ້ຍ ພຸ້ນ ຈັບໂສ້ອີກແລ້ວພີ່ນ້ອງ ພຸ້ນ. ໂອ້ຍ ໂອ້ ນິ່ງຄັກໄອ້ຢັນ ວາວເຈົ້າ. ປາດຕິໂທ ພຸ້ນ ປາດ. ມາມື້ນີ້ FC ວ່າໃຫ້ຂ້ອຍມາຖ່າຍເຈົ້າອີກເດີນີ້ FC ເຫັນຂຶ້ນດີຄັກວ່າຊັ້ນ. ປາດຕິໂທ ວາວໃສ່ເທົ່າໃດໄອ້ຢັນ 2 ເມັດບໍ່? ປະມານເມັດແປດແລ້ວວ່າ. ໂອ້ ຊຽນແມ່ນ້ຳໂຂງພີ່ນ້ອງ ເພິ່ນມາໂຊວາວອີກແລ້ວ ວາວເພິ່ນ. ໂອ້ FC ຕົວນ້ອຍມາແລ້ວ. ສະຫວັດດີຄັບ. ໂອ້ FC ຂອງດີບ້ານເຮົາບັດນີ້. ໂອ້ FC ນຳມາເບິ່ງເພິ່ນປ່ອຍວາວເລີຍພີ່ນ້ອງ. ໂອ້ FC ນີ້ FC ຂອງດີບ້ານເຮົາວ່າຊັ້ນ ມາສຶກສາວາວນຳໄອ້ຢັນ. ເອົາ ເຈົ້າຄືຊິປ່ອຍເທິງ ໂຍນຢູ່ພີ້ເລີຍ. ປາດ ພີ່ນ້ອງ ມື້ກ່ອນນະມາເພິ່ນໂຍນຢູ່ລຸ່ມ ເພິ່ນບໍ່ສະໃຈເພິ່ນວ່າ. ບໍ່ແມ່ນ ມັນກຳລັງເຊັດລອບແລກເນາະ. ໂອ້ ມັນຊິໄດ້ເອົາລົງ ກໍເລີຍປ່ອຍຢູ່ລຸ່ມ. ປາດ ຫົວຄືຊິຕິດໄວແທ້. ໄວ ໝໍສາຍອ່ອນເດ້. ປາດຕິໂທ ເບິ່ງພຸ້ນ FC ມາເບິ່ງການປ່ອຍວາວແບບເຕັມເລີຍ. ຊຶດ ໂອ້ ແມ່ນຄວາມລາວອີ່ຫຼີຕົວນີ້. ໂອ້ຍ ພຸ້ນ ໂອ້ຍ ງາມຄັກໄອ້ຢັນ. ໂອ້ຍ ບໍ່ແລ້ວມັນຊິບໍ່ລົງຂ້າງນີ້ບໍ່ນີ້? ໂອ້ ໂອ້ຍ ພຸ້ນ ເຊີນເປັນເຊີນເລີຍ. ປາດຕິໂທ ຕົວນີ້ເຂົ້າແບບເຊີນບໍ່ໄອ້ຢັນ? ໂອ້ ລາວປັບໃຫ້ແບບເຊີນພີ່ນ້ອງ. ເພາະວ່າຖ້າດຶງລົງມາ ມັນບໍ່ຢູ່. ໂອ້ ໂອ້ຍ ພຸ້ນ ໂອ້ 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 ນີ້ຊຽນຂອງແທ້. ບອກສູດເຄັດລັບເລີຍນະໄອ້ຢັນ ເຮັດຈັ່ງໃດ? ຮະ? ສູດເຄັດລັບວາວເຈົ້ານີ້ ເຮັດຈັ່ງໃດກະວັດເຄົ້າມັນ ກະຈັບດຶງໃສ່ລົມໃຫ້ແຮງຄືວ່າງຫັ້ນນັ້ນລະ. ໂອ້ ການເຮັດເຄົ້າບໍ່ນີ້? ເອີ ດຶງໃສ່ລົມຄືເຫັນວ່າງຫັ້ນ. ໂອ້ ເບິ່ງພຸ້ນພີ່ນ້ອງ FC ດຶງໃສ່ລົມ ມັນຢູ່ໂຕກະຜູກເຊືອກປ່ອຍໂລດ. ໂອ້ ບັດໃນການເຫຼົາເດ? ການເຫຼົາກະເຫຼົາທຳມະດາເຮົານີ້ລະ. ໂອ້ ບໍ່ໄດ້ມີສູດຫຍັງ ມັກອ່ອນກະເຫຼົາເຂົ້າໄປໃນ ມັກແຂງກະເຫຼົາອອກໄປ. ໂອ້ ບັດນີ້ເຮັດຈັ່ງໃດມັນຈັ່ງຊິຂຶ້ນນິ່ງບາດ ຢູ່ທີ່ເຄົ້າບໍ່ ກັບຫົວ? ເຄົ້ານີ້ຢາກໃຫ້ມັນນິ່ງ ຫຍັບລົງມາ. ໂອ້ ຢາກໃຫ້ມັນລ່ອນແບບນີ້ ເຮົາກະຫຍັບເປັນເຄົ້າລອຍ ເຄົ້າເວົ້າຫາງນັ້ນນະ. ໂອ້ ເຄົ້າລອຍໆ ມັນຊິລ່ອນ. ກໍຄືມັນຊິລ່ອນແບບນີ້. ໂອ້ ແຕ່ວ່າຖ້າເຮົາຫຍັບລົງມາ ມັນຊິນິ່ງ. ໂອ້ ແຕ່ວ່າມັນເສຍ ແຕ່ວ່າ ຂອງເຈົ້ານີ້ແບບໃດນີ້? ໂອ້ ເຈີລົມແຮງປີກຫັກບໍ່? ເອີ ສູດໃດປີກຫັກນະ? ເອົ້າ ສູດເຄົ້ານີ້ລະ. ໂອ້ ມັນຕ້ານເນາະ. ແມ່ນ. ເບິ່ງພີ່ນ້ອງ ລາວເຮັດເຈີດ. ໂອ້ ແມ່ນອີເກີງເລີຍ ຂຶ້ນໄປເທິງໆ ນີ້ລາວເຮັດ ເຈົ້າເຮັດແບບເຈີດບໍ່ນີ້? ແບບເຈີດ. ໂອ້ ແບບງາມຄັກ. ແບບເຈີດນີ້ຄືມັນຊິເບົາ. ໂອ້ ຊ່ວງນີ້ລົມມັນແຮງຫຼາຍ. ຕິໂທ ນີ້ ມື້ວານນີ້ມັນມາຂວາ ບັດຍາມມື້ເຊົ້າກໍເລີຍປັບເຂົ້າໄປໜ້ອຍໜຶ່ງ ມັນ ໂອ້ ໄປຊ້າຍບາດ. ເອີ ນີ້ຍັກໃໝ່ບໍ່ນີ້? ເອີ ມັນໄປຊ້າຍ ມັນແຊວບາດ. ອຸ້ຍ ສະແດງວ່າລົມແຮງເດ້ນີ້. ທາງບ້ານນີ້ມັນໂດນກັບລອບໜຶ່ງ. ວ່າເຈົ້າກໍປ່ອຍບໍ່? ປ່ອຍຈົນຍາມມື້ເຊົ້າເອົາລົງ. ໂອ້ ມາກໍປ່ອຍມື້ ມັນຄືເປັນຕາປີກຫັກແທ້. ລົມບໍ່ແຮງນີ້ບໍ່ ເອົາໃຫ້ມັນນິ່ງແລ້ວ. ເອີ ນີ້ລົມມັນແຮງເນາະ. ປີກຫັກ. ຄັນເຮົາເຮັດມັນຕົງ ປີກມັນຊິຫັກບໍ່? ຫັກ. ໂອ້ ຕ້ອງເຮັດມັນເຊີນຈັກໜ່ອຍເນາະ. ແມ່ນ ເພາະວ່າຖ້າມັນຖືກລົມນີ້ ມັນຊິບໍ່ແຊວເດ້ ມັນດິ້ນໃສ່ລົມຢ່າງດຽວເລີຍ ຕ້ານ. ໂອ້ ໂອ້ຍ ໄອ້ຢັນຊິພາໄປເອົາວິທີການເອົາວາວລົງຂອງລາວໄປຖ້າເບິ່ງພີ່ນ້ອງ. ຫຼັງຈາກລາວປ່ອຍຂຶ້ນເມື່ອກີ້ ລາວຊິພາໄປເບິ່ງວ່າ ວິທີການເອົາວາວລົງຂອງລາວໄປເບິ່ງເດີພີ່ນ້ອງ. ເພາະວ່າລາວບໍ່ມີຣັນເວນຳໝູ່ລາວ ລາວຕ້ອງອາໄສລິມໂຂງ. ໂອ້ FC ຂອງດີບ້ານເຮົາ. ໂອ້ ລາວຊິພາໄປເອົາວາວລົງເບິ່ງ ວິທີການເອົາວາວລົງຂອງລາວຊິເປັນຈັ່ງໃດ. ຮັບຮອງວ່າບໍ່ມີໃຜເຄີຍເຫັນມາກ່ອນນະພີ່ນ້ອງ ຊຽນວາວ ປ່ອຍວາວແມ່ນ້ຳໂຂງ. ຮັບຮອງບໍ່ມີໃຜເຄີຍເຫັນດອກ ວິທີການເອົາລົງ. ຂີ່ເຮືອໄປເອົາລົງ.